ຍະໂສທອນນະຄະ ກໍມີການລົງພື້ນທີ່ໄປສ້າງເລື່ອງຂອງການແກ້ໄຂບັນຫາເລື່ອງຂອງຢາເສບຕິດໃນພື້ນທີ່ນະຄະ ມີການສ້າງຕຳບົນຢັ້ງຢືນເລື່ອງຂອງການແກ້ໄຂບັນຫາຢາເສບຕິດໃນພື້ນທີ່ຄ່ະ. ໂດຍທາງນາຍຊານໄຊ ສອນສີວິໄຊ ຜູ້ວ່າລາຊະການຈັງຫວັດຍະໂສທອນ ກໍໄດ້ເປັນປະທານເປີດໂຄງການດຳເນີນງານຕຳບົນຢັ້ງຢືນ ເພື່ອແກ້ໄຂບັນຫາຢາເສບຕິດແບບຄົບວົງຈອນ ຕາມຍຸດທະສາດຊາດ ເພື່ອທີ່ຈະແກ້ໄຂບັນຫາການແຜ່ລະບາດຂອງຢາເສບຕິດໃນໝູ່ບ້ານ, ໃນຊຸມຊົນ, ເສີມສ້າງຄວາມເຂັ້ມແຂງໃຫ້ຄົນໃນຊຸມຊົນໄດ້ເກີດຄວາມເຂົ້າໃຈ ແລະກະຮັບຮູ້ເລື່ອງຂອງບັນຫາພິດໄພທີ່ເກີດຂຶ້ນຈາກຢາເສບຕິດ, ເກີດກະບວນການປ້ອງກັນ, ແກ້ໄຂ ແລະກະການບຳບັດຢາເສບຕິດແບບມີສ່ວນຮ່ວມຂອງຄົນໃນໝູ່ບ້ານ, ຊຸມຊົນ ແລະກະເປັນການສ້າງຮູບແບບການດຳເນີນງານໃນໝູ່ບ້ານ, ຊຸມຊົນ ໃຫ້ມີຄວາມເຂັ້ມແຂງໃນການແກ້ໄຂບັນຫາຢາເສບຕິດ, ໂດຍມີທາງພົນຕຳຫຼວດຕີ ພິລົມ ສວນທອງ ຜູ້ບັງຄັບການຕຳຫຼວດພູທອນຈັງຫວັດຍະໂສທອນ, ພັນເອກ ທະນາທິບ ລ້ຽງອິດສະຣາງ ນະຄະ ຮອງຜູ້ອຳນວຍການກອງອຳນວຍການຮັກສາຄວາມໝັ້ນຄົງພາຍໃນຈັງຫວັດຍະໂສທອນ ພ້ອມດ້ວຍໜ່ວຍງານທີ່ກ່ຽວຂ້ອງ ກໍໄດ້ຮ່ວມເປັນສັກຂີພະຍານໃນການລົງນາມຄວາມຮ່ວມມືຂອງ 17 ພາຄີເຄືອຂ່າຍ ທີ່ຈະຮ່ວມກັນສ້າງຕຳບົນຢັ້ງຢືນ ແລະກະເຮັດໃຫ້ຕຳບົນຄໍ້ເໜືອ ບໍ່ມີຜູ້ທີ່ຈະເຂົ້າໄປຫຍຸ້ງກ່ຽວກັບຢາເສບຕິດ ແລະກະໃຫ້ເປັນໄປຕາມນະໂຍບາຍຂອງລັດຖະບານ, ລວມທັງການພັດທະນາປະເທດທາງດ້ານເສດຖະກິດສັງຄົມ, ໂດຍສະເພາະໃນໝູ່ບ້ານ, ໃນຊຸມຊົນທີ່ມີຜູ້ຕິດຢາເສບຕິດອາໄສຢູ່ຄ່ະ. ໂດຍການດຳເນີນການທີ່ບ້ານຄໍ້ເໜືອໝູ່ທີ 1 ແລະກະບ້ານຄໍ້ໃຕ້ໝູ່ທີ 2 ຂອງຕຳບົນຄໍ້ເໜືອ ອຳເພີເມືອງຍະໂສທອນ ເພາະວ່າທັງສອງໝູ່ບ້ານຍັງຄົງມີບັນຫາຢາເສບຕິດລະບາດໃນພື້ນທີ່ ແລະກະມີຜູ້ທີ່ຕ້ອງການໄດ້ຮັບການບຳບັດຮັກສາ, ຈຳເປັນຕ້ອງໄດ້ຮັບການແກ້ໄຂບັນຫາຢ່າງເລັ່ງດ່ວນ, ຊຶ່ງຈະຕ້ອງມີການຈັດຊຸດປະຕິບັດການຕຳບົນຢັ້ງຢືນ, ຊຶ່ງກະຈະມີທັງເຈົ້າໜ້າທີ່ຕຳຫຼວດ, ເຈົ້າໜ້າທີ່ຝ່າຍປົກຄອງ, ເຈົ້າໜ້າທີ່ສາທາລະນະສຸກ ເຂົ້າດຳເນີນການຕາມກະບວນການໃນທຸກມິຕິ ແລະກະເປັນໄລຍະເວລາ 5 ເດືອນ, ນັ້ນກະຄືຕັ້ງແຕ່ 10 ມີນາຄົມໄປຈົນຮອດ 10 ສິງຫາຄົມ 2568 ເພື່ອໃຫ້ເກີດກະບວນການບຳບັດຟື້ນຟູນະຄະ ຫຼືວ່າຢູ່ໃນຊຸມຊົນ ໃຫ້ມີການບຳບັດຟື້ນຟູຢ່າງຕໍ່ເນື່ອງ ແລະກະນຳໄປສູ່ຊຸມຊົນທີ່ເຂັ້ມແຂງ ແລະກະຢັ້ງຢືນຕໍ່ໄປນັ້ນເອງຄ່ະ. ເຫັນເອກະສານທີ່ MOU ກັນ ບໍ່ແມ່ນເປັນກະດາດເດ້ບັດທີນີ້. ດຽວນີ້ເປັນແຜ່ນໄວນິວບັກໃຫຍ່ນະຄັບ ລົງນາມໃສ່ເຊັນໃຫ້ກັນແບບຫຼັກເປັນພື້ນທີ່ກັນໄປ ເຊັນລຽບຮ້ອຍແລ້ວ ເອົາໄປຕິດຕົງສາລາກາງບ້ານ ໃຫ້ໄດ້ເຫັນວ່ານີ້ຄືຄວາມຮ່ວມມືຂອງທຸກພາກສ່ວນທີ່ຊ່ອຍກັນເລື່ອງຂອງການແກ້ໄຂບັນຫາຢາເສບຕິດ.